ມັນມີອານິສົງຂອງການທານໃຫ້ແກ່ຄົນຕົກທຸກໄດ້ຍາກ, ວັດ ຫຼືວ່າອົງກອນທີ່ເຈົ້າໄປທານ, ອານິສົງເຕັມໆທັງນັ້ນ. ຖ້າໝູ່ເຈົ້າໄປທານຮົ່ມໃຫ້ແກ່ຄົນຕົກທຸກໄດ້ຍາກ, ມັນກະຊິເຮັດໃຫ້ຊີວິດຂອງໝູ່ເຈົ້າຮົ່ມເຢັນເປັນສຸກ. ສິ່ງບໍ່ດີກະບໍ່ສາມາດມາເຮັດເຮົາໄດ້. ຖ້າໝູ່ເຈົ້າທານເຂົ້າສານໃຫ້ແກ່ຄົນຕົກທຸກໄດ້ຍາກ, ມັນຊິເຮັດໃຫ້ໝູ່ເຈົ້ານີ້ມີຢູ່ມີກິນຕະຫຼອດທັງປີ, ແລ້ວກະບໍ່ມີວັນອົດຢາກເປັນເດັດຂາດ. ຖ້າໝູ່ເຈົ້າທານເສື່ອທານໝອນໃຫ້ແກ່ຄົນຕົກທຸກໄດ້ຍາກ, ວັດ ຫຼືວ່າອົງກອນອື່ນໆ, ອານິສົງໂຕນີ້ຊິເຮັດໃຫ້ໂຍມນີ້ ຊິເຮັດຫຍັງກະຊ່າງ, ຊິມີຄົນມາສະໜັບສະໜູນເຮັດສິ່ງນັ້ນຈົນວ່າສຳເລັດ. ຖ້າໝູ່ເຈົ້າທານນ້ຳໃຫ້ແກ່ຄົນຕົກທຸກໄດ້ຍາກ, ວັດ ຫຼືວ່າອົງກອນ, ມັນຊິເຮັດໃຫ້ຊີວິດຂອງເຈົ້າມີນ້ຳມີນວນ, ບໍ່ມີໂລກບໍ່ມີໄພ, ໜ້າຕາຊິສົດຊື່ນຜ່ອງໃສຢູ່ຕະຫຼອດ. ຖ້າໝູ່ເຈົ້າໄປທານຫຼອດໄຟໃຫ້ແກ່ຄົນຕົກທຸກໄດ້ຍາກ, ວັດ ອົງກອນ, ອານິສົງໂຕນີ້ກະຊິເຮັດໃຫ້ການຄ້າຂາຍຂອງໂຍມນີ້ຈະເລີນຮຸ່ງເຮືອງ, ຫຼືເວລາເຮົາເບິດທາງຕັນ, ມັນກະຊິມີໄຟສ່ອງທາງ, ກະຄືສະຕິປັນຍາຂອງເຮົານີ້ ໃຫ້ແກ້ໄຂສະຖານະການນັ້ນໄດ້ດີ.